မြတ်စွာဘုရားတဲ့ခုဒီဘဝရောနောက်ဘဝရောအဲ့ဒါလိုနှစ်ပါးစုံသောအကျိုးစီးပွားတွေကိုဖြစ်ထွန်းစေတတ်တဲ့တခုတည်းသောတရားဆိုတာရှိပါသလားတဲ့မေးတာလေးပညာသားပါတယ်ဟုတ်လားအခုရောနောင်ရောနော်နှစ်ပါးစုံသောအခြေအနေမှာကြီးမားတဲ့အကျိုးစီးပွားကိုဖြစ်ထွန်းစေတတ်တဲ့တခုသောတရားရှိပါသလားတရားကတော့တခုတည်းဒါပေမဲ့အကျိုးစီးပွားကတော့နှစ်မျိုးဖြစ်ထွန်းစေရမယ်နော်အကျိုးစီးပွားနှစ်မျိုးဆိုတော့ဗါတော့အခုပစ္စုပန်နဲ့နောင်အနာဂတ်ပေါ့နော်ဒီမှာတော့မြတ်စွာဘုရားအလိုတော်ကြဘုံဘုံတို့ဘယ်လိုပြောမလို့ဒိဋ္ဌဓမ္မိကင်စေဝအထံတမ္ပရာယိကင်္စအခုလောလောဆယ်အကျိုးရှိဖို့နော်နောင်ဘဝအကျိုးရှိဖို့အဲ့လိုမျိုးတစ်ခုတည်းသောတရားရှိပါသလားဆိုတော့မြတ်စွာဘုရားကအဋ္ဌိခောမဟာရာဇဧကောဓမ္မောယောဥဘောအဋ္ဌိတမတိကိရှတိဋ္ဌတိဒိဋ္ဌဓမ္မိကင်စေဝအထံတမ္ပရာယိကင်္စမင်းကြီးရှိတယ်တဲ့ပြစ္ဆုတ်ပံတမလွန်နှစ်တန်သောအကျိုးစီးပွားကိုဖြစ်ထွန်းစေတဲ့တခုသောတရားဆိုတာရှိတယ်အဲ့ဒါမြတ်စွာဘုရားဘာများတော့ဘုရားဆိုတော့မြတ်စွာဘုရားကအပမရောခောမဟာရာဇဧကောဓမ္မောအပမဒါဆိုတဲ့ဒီတခုသောတရားဟာခုနကတော့ပြောခဲ့တဲ့ကုသိုလ်တွေကိုမမေ့တဲ့အိုနာသေးခွဲကံနဲ့တွဲကိုမမေ့တဲ့ယုံနာနေဆဒုက္ခအနတ္တကိုမမေ့တဲ့ဘဝကဒုက္ခဖြစ်နေတာပါလားဆိုတာကိုမမေ့တဲ့ဒီအပမဒတရားတတိပေါ့နော်တရားကိုကောက်ရင်ဟုတ်လားအဲ့ဒီအပမဒတရားဟာအခုရောနောင်ရောနှမျိုးစုံအကျိုးစီးပွားကိုဖြစ်ထွန်းစေတဲ့တခုတည်းသောတရားပဲတဲ့မင်းကြီးတဲ့ငါဥပမာဆောင်ပြီးတော့ပြောရမယ်ဆိုလို့ရှိရင်သေယထာပိမဟာရာဇယာနိကာနိစီစင်္ဂလာနံပါဏနံဗရဇာနံနိတဗ္ဗာနိတာနိဟဋ္ဌိပရိသမောဒာနံကိစ္ဆန္တိဟောဒီကုန်းတော်ဝါတွေကုန်းပေါ်မှာကျက်စားနေကြတဲ့ကုန်းတော်ဝါတွေအဲ့ဒီကုန်းတော်ဝါတွေရဲ့ခြေရာတွေကိုဘုံဘုံတို့ဝေဖန်ကြည့်မယ်ဆိုလို့ရှိရင်အားလုံးဟာဆင်ခြေရာထက်ငယ်တဲ့ခြေရာတွေကြီးပဲဆင်ခြေရာတွေကိုထည့်လိုက်မယ်ဆိုရင်အကုန်လုံးဟာဆင်ခြေရာရဲ့အတွင်းမှာပဲဝင်သွားကြတယ်ဆင်ခြေရာဒီကုန်းတော်ဝါတို့ရဲ့ခြေရာတွေထဲမှာသူကအကြီးအကဲပဲသူအကြီးဆုံးပဲပေါ့နော်အဲ့ဒါလိုပဲတဲ့ကုသိုလ်တရားမှန်သမျှချမ်းသာမှုကိုဖြစ်ထွန်းစေတဲ့တရားမှန်သမျှဒီအပမဒဆိုတဲ့အဝင်းဝိုင်းထဲမှာပဲသက်ဝင်ကြရတယ်သူဒီသာနဲ့အကြီးကျယ်ဆုံးအမြင့်မြတ်ဆုံးတို့အပမဒကိုမြတ်စွာဘုရားအဲ့ဒါလိုဂုဏ်လေးပြုပြီးတော့ဂါထာသုံးပုဒ်မြတ်စွာဘုရားဟောတယ်လောကီအကျိုးစီးပွားလောကုတ္တရာအကျိုးစီးပွားပြစ္ဆုတ်ပံအကျိုးစီးပွားတန်တရားအကျိုးစီးပွားကိုဖြစ်ထွန်းစေတယ်ဆိုတာနဲ့ပတ်သက်ပြီးတော့ဒီဂါထာလေးသုံးပုဒ်ကိုသေးသေးချာချာလေးမှတ်ကြည့်နော်အာယုံအာရောဂိယံဝဏံတက္ကံဥစ္ဆံကုလိနတာရတိယောပတ္တယံတေနဥလာရာအပရာပရာအာယုံအသက်ရှိခြင်းကို